ເຄທຸກຄົນ, ຄລິບນີ້ກະຊິພາເອົາດີມຂອງເຮົາເນາະ ໄປຂັບຣັນອິນເນາະ. ຫຼັງຈາກຄລິບທີ່ແລ້ວເນາະ ເຮົາປະກອບເຄື່ອງແລ້ວ ແລ້ວກະສະຕາດຟັງສຽງເນາະ. ລົດເຮົາຕອນນີ້ຍັງບໍ່ທັນຈູນເກັບອີ່ຫຍັງເນາະ, ພຽງແຕ່ເຮົາຣີແມັບໃຫ້ມັນຮອບບໍ່ເພັນຊື່ໆເນາະ, ເພາະວ່າເຮົາເຮັດໃຫ້ມັນເດີນເບົາໄວ້ດົນເນາະ. ດຽວຣັນອິນໄວ້ຊື່ເນາະ, ສະຕາດຣັນອິນໄວ້ຊື່ ຍັງບໍ່ໄດ້ຂັບເທສຫຍັງເລີຍເນາະ. ດຽວເຮົາລອງຄລິບນີ້ແຫຼະ ຊິລອງໄປຂັບເທສເບິ່ງກ່ອນເນາະ, ຖ້າມັນມີອາການແບບໃດ ຍັງຄ່ອຍມາເກັບຈູນທີຫຼັງອີກເທື່ອໜຶ່ງເນາະ. ໂອເຄເນາະ, ກ່ອນຊິໄປຮັບຊົມຄລິບເນາະ ຢ່າລືມກົດໄລກົດຕິດຕາມ ເພື່ອເປັນກຳລັງໃຈໃຫ້ຂ້ອຍຄລິບໄປເນາະ. ໂອເຄ ເຮົາກໍບໍ່ໄດ້ຄລິບດົນແລ້ວເນາະ ຊ່ວງນີ້ກໍໄດ້ ບໍ່ມີເວລາເຮັດຄລິບເລີຍ ຂາຍແຕ່ທໍ່ຢ່າງດຽວຊ່ວງນີ້. ໂອເຄເນາະ ດຽວປີ້ງຫຼັງໃຫ້ເບິ່ງເນາະ let's go. ໂອເຄເນາະ ນີ້ ຊົງລົດຂອງເຮົາກໍຈະປະມານນີ້ເລີຍເນາະ. ນີ້ ເປັນຊົງແວ່ນເນາະ, ອັນນີ້ກໍສະພາບໜັກໆເລີຍເດີ. ເນາະ ທາງໜ້າກໍເປັນດິສເນາະ, ຢາງຂອບທາງໜ້າ 50 ທາງຫຼັງ 50 ຄືກັນບໍ່ວະ ຂ້ອຍກໍລືມແລ້ວເນາະ. ບໍ່ແນ່ໃຈວະ. ບໍ່ຕ້ອງເວົ້າເລື່ອງຢາງອີ່ຫຍັງເນາະ, ເວົ້າເລື່ອງເຄື່ອງນີ້ເນາະ. ເຄື່ອງເປັນສະເຕັບ 57 ສັກ 3 6 ປະກິນເນາະ. ແຄມຜີບອກ ເຮືອນເລັ່ງ CBR ທໍ່ ZBD ນີ້ເນາະ. ອັນນີ້ມື້ນັ້ນສະຕາດເຄື່ອງມັນຮ້ອນ ແລ້ວມີຢາງຖືກເນາະ, ມັນກໍເລີຍໄໝ້ເປັນຮອຍເລີຍເນາະ. ອັນນີ້ເປັນທໍ່ງານເຮົາເອງເລີຍເດີ ນີ້ເນາະ, ເປັນຂໍ້ທໍ່ໃຫຍ່ໆເລີຍ ເປັນທໍ່ງານເຮົາເອງນີ້ເນາະ. ນີ້ເປັນສະແຕນເລດທັງໃບເນາະ, ຍິງຊາຍ. ນີ້ ອັນນີ້ຄືງານຍິງຊາຍເດີ. ໂອເຄເນາະ ປະມານນີ້ເລີຍ ເລີຍ ມາເບິ່ງສະເຕີເນາະ, ສະເຕີຂອງເຮົາ ຕອນນີ້ເຮົາໃສ່ເປັນ 14-29 ເນາະ, ທາງໜ້າ 14 ເນາະ. ນີ້ເປັນສະເຕີຂອງ DID ເນາະ, ເປັນໂສ້ 415 ເນາະ ຕົວນີ້ ໂສ້ 415 ສະເຕີຫຼັງ 29 ເນາະ. ນີ້ວະ ນີ້ເນາະ 29 14-29 ເນາະ, ເປັນໂສ້ 415 ຕົວນີ້. ດຽວເຮົາໄປເທສເບິ່ງເນາະ ແລ້ວຈັ່ງຄ່ອຍມາເກັບລາຍລະອຽດເນາະ, ເພາະວ່າຍັງຫຼາຍຢ່າງເນາະ. ອັນນີ້ພວກສາຍຟືນສາຍໄຟຫຍັງເຮົາຍັງບໍ່ທັນເກັບເລີຍເນາະ, ສາຍໄຟຫຍັງຍັງບໍ່ທັນເກັບລຽບຮ້ອຍເລີຍ. ຍັງມາຍຸມາຍາຢູ່ເນາະ. ດຽວເຮົາໄປຂັບລອງເບິ່ງກ່ອນເນາະ, ຂັບເທສເບິ່ງອາການກ່ອນເນາະ ວ່າມັນມີອາການໜາຫຼືບາງ ຫຼືແລ່ນດີອີ່ຫຍັງຕ່າງໆເນາະ. ດຽວໄປເທສເບິ່ງກ່ອນ, ຖ້າມັນບໍ່ດີອີ່ຫຍັງ ຈະມາເກັບລາຍລະອຽດອີກທີໜຶ່ງເນາະ, ແລ້ວກໍປະກອບເລີຍເນາະຄລິບໜ້າ. ໂອເຄເນາະ ນີ້ປະມານນີ້. ອັນນີ້ເຮົາເຮັດສາຍລະບາຍຄວາມຮ້ອນເນາະ, ເຮັດເອງກັບມື. ນີ້ ອອກມາເລີຍເນາະ, ເດີນສາຍມານີ້ ນີ້ ລົງນີ້ເລີຍເນາະ, ນີ້ລົງໄປໂຄນຫຼັງເລີຍ. ໂອເຄ ປະມານນີ້. ອັນນີ້ໄລ່ເປັນນ້ຳມັນ 95 ເດີຕົວນີ້. ສຳລັບຄົນສົນໃຈທໍ່ເນາະ, ທໍ່ ZBD ນີ້ນະ ເຫັນບໍ່? ນີ້ເນາະ ສັ່ງຊື້ໄດ້ທີ່ເຟສເຊວັນເດເນາະ, ບໍ່ວ່າຈະເປັນທໍ່ເນາະ ເປັນເສື້ອເນາະ ນີ້ ເສື້ອ ສັ່ງໄດ້ທີ່ເຟສເຊວັນເດເນາະ. ດຽວເຟສເບິ່ງເດີ ນີ້ເນາະ ເຟສຢູ່ນີ້ເດີ. ສັ່ງເລີຍເນາະ, ທໍ່ມີທຸກລຸ້ນເນາະ, ນຳມາແຕ່ VF100 ເນາະ, 110i ປີເກົ່າປີໃໝ່ເນາະ, 125 ພວກອີ່ຫຍັງຕ່າງໆເນາະ ມີໝົດເລີຍ, ສັ່ງໄດ້ຕາມໃຈເລີຍເນາະ, ສະເຕັບຫຍັງມີໃຫ້ທຸກແບບເນາະ. ໂອເຄ ບໍ່ຫຼາຍເນາະ, ດຽວເຮົາລົດໄປຂັບກັນເລີຍເນາະ ເພື່ອບໍ່ໃຫ້ເສຍເວລາເນາະ. ດຽວເຮົາລົດໄປເທສກັນເລີຍ let's go. ໂອເຄທຸກຄົນ, ຫຼັງຈາກນັ້ນເຮົາກໍມາຮອດທາງທີ່ເຮົາຈະລອງລົດຄືເກົ່າເນາະ. ທາງເຂົາເຈົ້າກໍໄດ້ເຮັດໃໝ່ແລ້ວເນາະ. ອັນນີ້ລົດເຮົາຍັງບໍ່ທັນໄດ້ຈູນອີ່ຫຍັງເດີ. ອັນນີ້ຄລິບນີ້ເຮົາແຄ່ມາເອົາລົດມາຂັບຣັນອິນຊື່ໆເນາະ, ແລ້ວກໍມອບດິນຊື່ໆຫັ້ນແຫຼະ. ມາຂັບຣັນອິນ ມາເບິ່ງອາການລົດກ່ອນວ່າລົດຫັ້ນນະຍັງມີອາການຫຍັງແດ່ເນາະ, ມີອາການໜາຫຼືບາງ ຍັງບໍ່ຮູ້ເລີຍເນາະຕອນນີ້. ມີແຕ່ປະກອບແລ້ວເຮົາກໍຣີແມັບແປັບດຽວໜຶ່ງກໍມາລອງເລີຍເນາະ. ສະເຕີກໍໃຊ້ເປັນສະເຕີ 14-29 ເນາະ. ລົດໜ້າຈະຕັດແນ່ນອນເນາະ ລົດນີ້ເນາະ, ລົດໜ້າຈະຕັດ. ສະເຕີ 14-29 ນີ້ຕັດແນ່ນອນເນາະ, ອາການນີ້ນະ ລົດດຸສ່ຳນີ້ແຫຼະ. ອັນນີ້ສະເຕີເຮົາອາດຈະໄລ່ເປັນ 15 ຫຼື 16 ທາງໜ້າເນາະ, ເພາະວ່າທາງຫຼັງໃສ່ນ້ອຍບໍ່ໄດ້ເນາະ. ອັນນີ້ລົດຍັງບໍ່ທັນລອງ ຍັງບໍ່ທັນອີ່ຫຍັງເລີຍ, ດຽວເບິ່ງໃຫ້ຟັງກ່ອນ. ບໍ່ຮູ້ມັນໜາມັນບາງ ດຽວເບິ່ງກ່ອນເນາະ. ແນ່ ໜາເສີຍເລີຍ. ອັນນີ້ຈູນຍິງບາດໜຶ່ງພໍເນາະ. ດຽວລອງວ່າມັນຊິ ໄດ້ເທົ່າໃດເນາະ. ອັນນີ້ບໍ່ໄດ້ຫວັງຈີ້ຫຍັງເນາະ ເພາະວ່າລົດຫາກໍປະກອບແລ້ວ ໃນເທສລັນອິນຂີ່ໆຫຼິ້ນໆເນາະ. ຕັດແລ້ວ ຕັດແລ້ວ. ລົດຕັດແລ້ວທ່ານຜູ້ຊົມເອີຍ ຕັດຢູ່ເກືອບ 140 ເນາະ ຕັດແປັບດຽວ. ໄປກັບກ່ອນ ລົດຕັດແລ້ວທຸກຄົນ ເມືອໄລ່ສະເຕີລົງກ່ອນ. ລົດຕັດເສີຍເລີຍໄອ້ສັດ ຕັດຕັ້ງແຕ່ 400 ແມັດ ຫຼື 500 ແມັດ 400 ແມັດເນາະ ລົດຕັດແລ້ວ. ໜາເລີຍ ເສີຍເລີຍ. ລົດຕັດເວີຍ. ໂອເຄເນາະ ມີອາກາດນ້ຳມັນໜາໜ້ອຍໜຶ່ງເນາະ ດຽວເມືອອະທິບາຍຢູ່ເຮືອນເນາະ ມັນຮ້ອນ. ໂອເຄ. ໂອເຄທຸກຄົນ ຫຼັງຈາກນັ້ນເຮົາກໍໄດ້ມາເທສລົດທີ່ຮຽບຮ້ອຍເນາະ. ແມ່ງໂຄດຮ້ອນເລີຍ. ເທສມາກໍລົດກະຕັດຮຽບຮ້ອຍເນາະ. ມີອາການໜາຊ່ວງຕົ້ນຫົວຄັນເລັ່ງເນາະ. ມີອາການນ້ຳມັນໜາເນາະ. ດຽວເຮົາຊິມາຈູນເກັບໃໝ່ເນາະ. ອາການໜາຊ່ວງນີ້ເນາະ ຊ່ວງເຮົາບິດ ບິດແບບ ອໍ ໄປມັນຊິໜາໆ ແຕ່ກໍຄ່ອຍໆໄປເລີຍເນາະ ມັນຈະໜາ. ດຽວເຮົາມາຈູນເກັບໃໝ່ເນາະ. ລົດແມ່ນສະເຕີ 1429 ນີ້ແມ່ນຕັດຮຽບຮ້ອຍແລ້ວເນາະ. 1429 ນີ້ນະ ສະເຕີ 1429 ແມ່ນຕັດແລ້ວເນາະ. ມີແຕ່ຄລິບໜ້າເຮົາຈະຈູນເກັບລາຍລະອຽດໃໝ່ ແລ້ວກະປ່ຽນສະເຕີໃໝ່ເນາະ. ຈະລອງໃສ່ເປັນທາງໜ້າ 15 ເນາະ. ຖ້າ 15 ຍັງຕັດຢູ່ ກະໃສ່ເປັນ 16 ເນາະ. ບໍ່ຊັ້ນກະລົງທາງຫຼັງອີກຟັນໜຶ່ງເນາະ. ດຽວຄລິບໜ້າເນາະ ເຮົາຊິລອງໄປເທື່ອລະຟັນເນາະ ເພາະວ່າເຮົາບໍ່ຢາກລົງສະເຕີຫຼັງນ້ອຍຫຼາຍນະ. ຖ້າລົງສະເຕີຫຼັງນ້ອຍຫຼາຍ ມັນຈະຕຳກັບດຸມສະເຕີເນາະ. ກໍເລີຍບໍ່ຢາກລົງດຸມ ບໍ່ຢາກລົງສະເຕີຫຼັງເນາະ. ຊິເພີ່ມຟັນສະເຕີໜ້າດີກວ່າເນາະ. ດຽວຄລິບໜ້າເຮົາຈະມາປະກອບເນາະ ປະກອບກົບເລີຍຊະ. ຈູນໃຫ້ມັນຈົບດີ ແລ້ວກະໃຫ້ມັນເປັນຈີ້ ເປັນຕົວເລກ ເປັນຫົວໃຈດີເນາະ. ແລ້ວກະເກັບສາຍຟືນສາຍໄຟດີເນາະ ແລ້ວກະປະກອບກົບເລີຍເນາະ. ໂອເຄ ຄລິບນີ້ກະເຮົາກໍບໍ່ໄດ້ມາຕັ້ງໃຈຊິມາຈັບຈີ້ເນາະ ມີແຕ່ເຮົາໄປຂັບລັນອິນ ແລ້ວກະລອງຈີ້ໃຫ້ເບິ່ງຊື່ໆເນາະ. ແລ້ວກະລອງເບິ່ງລົດວ່າມີອາການໜາບໍ່ເນາະ ມັນກໍມີອາການໜາອີ່ຫຼີເນາະ. ໂອເຄ ສຳລັບຄລິບນີ້ກໍບໍ່ມີຫຼາຍເນາະ ດຽວເຈີກັນໃໝ່ຄລິບໜ້າເດີ. ສຳລັບຄລິບນີ້ຂໍລາໄປກ່ອນ ບາຍບາຍ Let's go.